सी साइड रे दियो। राखी पूर्णिमा मत पांपड़ देते देख खाइए भौणी ये बा तारों का सबका कहना है 1000 में मेरी बहना है सारी उम्र हमें संग रहना है फूलों का तारों का सबका कहना है 1000 में मेरी बहना है सारी उम्र हमें संग रहना है। हाय हेलो नमस्कार देखो ये मो पाखे आज किए अच्छी आउ राखी पूर्णिमा आज आउ राखी मु एपर्यंत बांधिनी राखी आज मामा बांधिनी राखी आज बांधिनी बांधिनी से आज मु एबे भौणी घर आसबे समस्ते आसिले देन बांधिबा आ राखी पूर्णिमा तो कथा हला राखी पूर्णिमा रह मामा देख कौच कथा हला राखी पूर्णिमा खाली भौणी भाई को बांधिबा कथा न भाई भौणी को भी बांधि पारिबे आ जो मैंने रक्षा करते से ही बांधते ना हाँ जी जहाँ को रक्षा कला सी राखी बांधि पार ओके एटा राखी रक्षा बंधन कहते मो तरफ मु तो भाई भौणी समस्त बांधे चाहूँ देख एटा हूँ मो भाणीजी समस्त देख देख मामा ये देख देख मियो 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 चलते जी वीडियो देखा ये देखो भौणी आ भौणी खाली राखी पूर्णिमा नुहे खाली भौणी भाई की बांध किसी देवी किसी ना कौन सी सब नौ सब चंदे नौ सब चंदे सब सर सारे मामा कौन है सरीगला बापी नहीं कौन दियो ताकू कौन दौन किसी देखिया कौन दौचु राखी बांधु नहीं नो ओ 나이다 있다. 오, 어디? कितना इनकम कर सकते
ଦେଇନି ଯଦି କଣ ଦେଇଛି ମତେ ଦେଇନି ଭୋଟର ଦେଇଛି ଗୀତ ଶୁଣିବ ମାନେ ଆମର ସେ ଫ୍ୟାନ ଦେଇନାହାନ୍ତି ସେଇଥିପାଇଁ ଶିଖଉଛି ଆୟୁଷ୍ମାନ ମାଲୁ ବୁଝ ଆଲାଉ ନାହିଁ ସେ କଣ ଗଭର୍ଣ୍ଣମେଣ୍ଟର ହାତରେ କଣ ମାନିଛୁ ମାରି ଫ୍ରେଣ୍ଡସିପ୍ ଘରକୁ ଯାଇଥିଲି ଫୋନ ଦେଇ ଆସିଛି ସେଥିପାଇଁ ଯାଇଛି ମୂର୍ଖ ଖାଇ ଖାଇ ଭୋକ ପୋଳ ରାକ୍ଷୀ ପୂର୍ଣ୍ଣିମାରେ ମୋତେ ପାମ୍ପଡ଼ ଦେଇଛନ୍ତି ଦେଖ ଖାଇବାକୁ ହେଇ ଭଉଣୀ ଇଏ ତ no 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 ମିଠା ବି ମିଳିଲାନି ମୋତେ ପାମ୍ପଡ଼ ଦେଇଛି ଖାଇବାକୁ କହିବି ଦିଏ ଦେଇଛି ମୁଁ ଖାଉଛି ଦେଖ କେମିତିଆ ଏମିତି 2 ଦିନ ହେଲା ଖାଇଲି ଆରେ ଭାଇ ମୁଁ ବି ଚଢ଼େଇକି ନେଇଯାଉଛି କ'ଣ ପାଇଁ ପାଣି ପିଇବାକୁ ଗଲେ ଜାଣିଛନ୍ତି ତ ଦେଖନ୍ତୁ ଲଙ୍କା ଗୁଣ୍ଡ ପକେଇ ଦେଇଛି ଆଉ କେମିତି ଆପଣ ରାକ୍ଷୀ ପୂର୍ଣ୍ଣିମା ପାଳିଲେ ଟିକେ କମେଣ୍ଟ କରିକି ଜଣାନ୍ତୁ ଆଜି ତ ବହୁତ ଏନ୍ଜୟ କରୁଥିବେ ମୁଁ ଜାଣିଛି ଆଉ ଏମିତି ଏନ୍ଜୟ କରନ୍ତୁ ଆଗକୁ ଯାଆନ୍ତୁ ଆଉ କ'ଣ କହିବୁ ରାକ୍ଷୀ ପୂର୍ଣ୍ଣିମାରେ ଅଛି ଭାଇ ଦେଲେ ମାନେ ରାକ୍ଷୀ ପୂର୍ଣ୍ଣିମା ନଦେଲେ କିନ୍ତୁ ରାକ୍ଷୀ ପୂର୍ଣ୍ଣିମା ନୁହଁ ଏଇ ପାମ୍ପଡ଼ଟା ନେଇ ଖାଇଦେ ଦାଦା ଚାଲୁନ ଯିବା 3 hours later. ଏବେ ମୁଁ ଆସିକି ଲିଙ୍ଗରାଜ ଟେମ୍ପଲରେ ପହଞ୍ଚି ଯାଇଛୁ ଆମେ ଭଉଣୀର ମୋର ଦେଖନ୍ତୁ କେତେ ସୁନ୍ଦର ଦେଖାଯାଉଛି ଯେହେତୁ ସକାଳୁ ତ ଟାଇମ୍ ହେଲାନି ଏବେ ଆସିଛୁ ଲାଇଟିଂରେ ବହୁତ ସଜାସଜି ହେଇଛି ଯେହେତୁ ଆଜି ରାକ୍ଷୀ ପୂର୍ଣ୍ଣିମା ଦେଖୁଥିବେ କେମିତି ସୁନ୍ଦର ଲାଗୁଛି ବର୍ଷା ପାଗରେ ତ ଆହୁରି କେତେ ସୁନ୍ଦର ଲାଗୁଛି ଦେଖିପାରୁଥିବେ
ସେପଟୁ ଅନେଇକି ଗଲେ ସିନା ହବ ହଁ ନା ଟିକେ ଆଜି ଆସିଛୁ ଦେଖନ୍ତୁ ଖାଇକି ଯେ ସାରିବ ସବୁ ଏଇଠି କେତେ ଅର୍ଡ଼ର କେତେ ଟଙ୍କା ଦେଲୁଣି ନା ଟିକେ କେତେ ଟଙ୍କା ଅର୍ଡ଼ର ଦେଇସାରିଲୁଣି ଆମେ ଏବେ ଆସିକି ପହଞ୍ଚି ଯାଇଛୁ ଖାଇବା ସରିଗଲାଣି ତ ରେ ଭାଇ ସୁଇଟ୍ କର୍ଣ୍ଣ ନେବେ ଆଣିକି ଖାଇବା ଆସ ଗିଳିଛନ୍ତି पेट काटी तो मूवी देखो भेज गुरुवार